Mizora Radio အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် ဒီဇင်ဘာလ 1 ရက်နေ့ တောလာနီ ညဇပါ 8 နာရီအချိန်မှာ နရံဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမနောခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူမှာ ရိက္ခာလာပို့ရေ စစ်အုပ်စုစစ်ကြောင်း ကြားဖြတ်တိုက်ခိုက်ခံရပြီးကေ လက်နက်အလောင်းနဲ့ ရိက္ခာထုပ်တိကို စွန့်ပစ်ပနာ ဖရိုဖရဲ ထွက်ပီးလဟာရရေ ဆိုရေသတင်း၊ AA က လက်နက်ကြီးတိနဲ့ ပစ်ခတ်ခရေအတွက်နဲ့ နရီကန်တောင်မှာ လေကြောင်းကနေ ချပီးရေ ပစ္စည်းထုပ်တိကို လာကောက်ရေ စစ်သားတချို့ သေဆုံးထိခိုက်ဒဏ်ရာရစွာတိ ရှိခရေ ဆိုရေသတင်းနဲ့ ရန်ကုန်ကနေ ကျောက်ဖြူကို လေကြောင်းနဲ့ လာပြီးကေ ရခိုင်က တခြားမြို့နယ်တိကို လာကယ်ဖို့ လူတိစွာ ကျောက်ဖြူမြို့ပြင်ကို ထွက်ခွင့်မရရေပိုင် ခိုးထွက်ရေလူတိကို ဖမ်းဆီးထောင်ချပနာ အာဏာပိုင်တိက ငွေကြေးလိမ်လည်စွာတိ လုပ်နီရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်က သိုင်းချောင်းနဲ့ မင်းပြင်မှာ တပ်စွဲထားရေ စစ်အုပ်စုတပ်ဖွဲ့တိကို ရိက္ခာလာပို့ရေ စစ်ကြောင်းကို အာရက္ခတပ်တော် AA က ကြားဖြတ်တိုက်ခိုက်ခရေအတွက်နဲ့ စစ်တပ်ဖက်က အကျအဆုံးများပြီးကေ ဖရိုဖရဲ ထွက်ပီးလဟာခဲ့ရေလို့ စစ်မြေပြင်သတင်းသမားတယောက်က ပြောပါရေ။ နိုဝင်ဘာလ 30 ရက်နေ့ နေ့ခင်းပိုင်း 2 နာရီလောက်က အင်အား 50 ကျော်လောက်ပါရေ မြန်မာစစ်တပ် စစ်ကြောင်းတစ်ကြောင်းစွာ သိုင်းချောင်းနဲ့ မင်းပြင်ကို ရိက္ခာလာပို့ရေအချိန်မှာ AA က ကြားဖြတ်တိုက်ခိုက်ခစွာ ဖြစ်တီလို့ ဆိုပါရေ။ ယင်းအတွက်နဲ့ အလောင်း 10 လောင်းလောက်နဲ့ လက်နက်ခဲယမ်းတိအပါအဝင် ရိက္ခာထုပ် 20 ကျော်ကို AA က သိမ်းဆည်းရမိခစွာ ဖြစ်တီလို့ ပြောပါရေ။ ယင်းစစ်ကြောင်းစွာ ရိက္ခာထုပ်တိနဲ့ အလောင်းတိကို စွန့်ပစ်ပနာ ဖရိုဖရဲ နောက်ဆုတ်ထွက်ပီးလဟာခဲ့ရေလို့ သူက ဆိုပါရေ။ တိုက်ပွဲဖြစ်ပွားပြီးရေနောက် အများမကြာခင်အချိန်တွင်းမှာ အကြမ်းဖက်စစ်တပ်က အနားက ကျေးရွာတိနဲ့ တောင်တန်းတိကို ဒရုန်းတိနဲ့ တိုက်ခိုက်ခရေပိုင် ပင်လယ်ပြင်က Navy တိကလည်း အမြောက်ကြီးတိနဲ့ အဆက်မပြတ် ပစ်ခတ်ခရေလို့ သိရပါရေ။ AA က မင်းပြင်နဲ့ သိုင်းချောင်းမှာ ရောက်နီရေ အကြမ်းဖက်စစ်တပ် စစ်ကြောင်းတိကို ပိတ်ဆို့ထားပြီးကေ ထောက်ပို့လမ်းကြောင်းတိကိုလည်း ဖြတ်တောက်ထားရေလို့ သိရပါရေ။ စစ်အုပ်စုစွာ ဒေပိုင်ထောက်ပို့စစ်ကြောင်း ကြားဖြတ်တိုက်ခိုက်ခံရပြီးကေ အကျအဆုံးတိ ရှိခရေအတွက်နဲ့ ဒေနေ့ မွန်းတည့်ပိုင်းက Navy ပိုက်ကူ ဒရုန်းပိုက်ကူတိနဲ့ နောက်ထပ် အင်အား 70 လောက်ပါရေ စစ်ကြောင်းတစ်ကြောင်းကို ရဲတပ်ရင်း 32 ကနေလို့ သိုင်းချောင်းနဲ့ မင်းပြင်ကို ထပ်လို့ လွှတ်ထားရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ အင်းပတန်းလမ်း နရီကန် လေကြောင်းရန်ကာကွယ်ရေးစခန်းကို လေကြောင်းကနေ လေထီးနဲ့ ပစ္စည်းထုပ်တိကို လာချနီရေအချိန်မှာ အာရက္ခစစ်သည်တော်တိက လက်နက်ကြီးနဲ့ ပစ်ခတ်ခစွာကြောင့် အဆောက်အအုံတချို့ ပျက်စီးပနာ အကြမ်းဖက်စစ်တပ်က စစ်သားတိ သေဆုံးထိခိုက်ဒဏ်ရာရစွာတိ ရှိခရေလို့ သတင်းရရှိပါရေ။ နိုဝင်ဘာလ 30 ရက်နေ့ နေ့ခင်းပိုင်း 1 နာရီဝန်းကျင်မှာ စစ်ကော်မရှင်က Y-8 လေယာဉ်နဲ့ စားနပ်ရိက္ခာတိအပါအဝင် အထုပ် 10 ကို လေထီးနဲ့ လာချပီးစွာကို ကောက်ယူနီရေ စစ်သားတိကို AA က လက်နက်ကြီးနဲ့ ပစ်ခတ်ခစွာကြောင့် ပြိုပျက်နီရေ ကမ္ဘာလုံးစွာ မြေမှာ ပပြားဝဲလဟာပြီးကေ စစ်ကော်မရှင်တပ်ဖွဲ့ဝင်တချို့ပါ သေဆုံးထိခိုက်ဒဏ်ရာရလဟာရေလို့ စစ်မြေပြင်သတင်းသမားက နရံဇရာ ပြောပါရေ။ စစ်ကော်မရှင်စွာ နရီကန်ဗျူဟာကို သောက်ရီကအစ လေကြောင်းကနေ ပို့ဆောင်နီရပြီးကေ နိုဝင်ဘာလ နောက်ဆုံးအပတ်မှာ ရာဆာဆိုရေပိုင် ထောက်ပို့လေယာဉ်တိနဲ့ စားနပ်ရိက္ခာ ပို့ဆောင်ပေးနီရရေလို့ သူက ပြောဆိုပါရေ။ အာရက္ခတပ်တော်စွာ နရီကန်စခန်းကို ဝိုင်းဝန်းပိတ်ထားစွာတောင်မက လက်နက်ကြီးပါ အရင်ကထက် ပစ်ခတ်နီရေအတွက်နဲ့ စစ်အုပ်စုတပ်ဖွဲ့ဝင်တိစွာလည်း နေ့တိုင်းဆိုရေပိုင် ထိခိုက်သေဆုံးစွာတိ ရှိနီရေလို့ ပြောပါရေ။ နရီကန်စခန်းကို အာရက္ခတပ်တော်က ဝိုင်းဝန်းပိတ်ဆို့ထားပြီးကေ ထောက်ပို့လမ်းကြောင်းတိကို ဖြတ်တောက်ထားစွာလည်း 2 လနီးပါးလောက် ကြာမြင့်လာခပီ ဖြစ်ပါရေ။ နရီကန်စခန်းမှာ ရိက္ခာတိ ပြတ်လပ်လာရေအတွက်နဲ့ အကြမ်းဖက်လေတပ်က လေယာဉ်တိနဲ့ ပစ္စည်းတိ ချပီးနီစွာမှာ AA က ပစ်ခတ်ဖို့စွာကို စိုးရိမ်လို့ အပါက ပစ္စည်းထုပ်တိကို မချပီးဝံ့ရေအတွက်နဲ့ အမြင့်ကြီးကနေ ချပီးနီရရေလို့ သိရပါရေ။ ယင်းပိုင် အမြင့်ကြီးကနေ ချပီးစွာမှာ စားနပ်ရိက္ခာအထုပ်တချို့စွာ AA ထိန်းချုပ်ထားရေ နယ်မြေတိဖက်ကိုလည်း ကျရောက်စွာတိ ရှိနီရေလို့ သိရပါရေ။ ယင်းအပြင် စစ်အုပ်စုစွာ နရီကန်စခန်းကို ထိုးဖောက်ဝင်ရောက်နိုင်ဖို့အတွက် လမ်းဟောင်းလမ်းသစ် နှစ်ခုစလုံးကနေ ထိုးစစ်ဆင်နီကေလည်း အာရက္ခတပ်တော်နဲ့ ပူးပေါင်းတော်လှန်ရေးတပ်တို့၏ ပိတ်ဆို့တိုက်ခိုက်မှုကို ခံနေရရေအတွက်နဲ့ ရှေ့ကို မတက်နိုင်ဘဲ နောက်ပြန်ဆုတ်နေရရေလို့ သိရပါရေ။ အရာတော်တပုဒ်ကတော့ခါ ရန်ကုန်ကနေ ကျောက်ဖြူကို လေကြောင်းနဲ့ လာပြီးကေ ရခိုင်က တခြားမြို့နယ်တိကို လာကယ်ဖို့လူတိစွာ ကျောက်ဖြူမြို့ပြင်ကို ထွက်ခွင့်မရရေပိုင် ခိုးထွက်ရေလူတိကို ဖမ်းဆီးထောင်ချနေပြီးကေ ဖမ်းဆီးခံထားရရေလူတိပါကလည်း အာဏာပိုင်တိက ငွေကြေးလိမ်လည်စွာတိ ရှိနေရေလို့ သတင်းရရှိပါရေ။ ကျောက်ဖြူကနေ ရခိုင်က တခြားမြို့နယ်တိကို ဗုဒ္ဓနေ့ ခိုးလာခဲ့စွာမှာ နေပြည်တိပတ်မှာ ဖမ်းဆီးခံနေကြရပြီးကေ ရဲစခန်းကို ပို့ပနာ ထောင်ချစွာတိ ရှိနေရေလို့ ဒေသခံအမျိုးသမီးတစ်ယောက်က နရီစပါကို ပြောပါရေ။ တချို့စွာ ထောင်ချခံရဖို့စွာကို စိုးရိမ်လို့ အာဏာပိုင်တိကို လာဘ်ငွေတိ ပီးခဲ့ရေပိုင် တချို့စွာလည်း ဖေသာမပီးနိုင်ရေအတွက်နန့် ထောင်ကျလာရေလူတိလည်း ရှိရေလို့ သိရပါရေ။ ရန်ကုန်မှာ ဆေးကုပြီးကေ လီကြောင်းနန့် ကျောက်ဖြူကို လာပနာ ကျောက်ဖြူကနေတဆင့် ဗုဒ္ဓနေ့ ကိုးနီရေကို ခိုးလို့လာရေ မမရှိတစ်ယောက်စွာ ဖမ်းဆီးခံထားရရေအတွက်နန့် ထောင်ကျဖို့စွာကို စိုးရိမ်လို့ ရဲကို ဖေသာ 15 သိန်း ပီးခါရကေလည်း ပြန်မလွှဲရေအပြင် ထောင် 1 လ ချမှတ်ခံထားရရေလို့ ယင်းဒေသခံအမျိုးသမီးက ပြောပါရေ။ ဒေပိုင် ဖြစ်စဉ်မျိုးကို အရင်လူတိလည်း ကြုံခါခဲ့ရပနာ ဖေသာပီးလိုက်ရကေလည်း မလွှဲရေအပြင် တရားရုံးတင်ပြီးကေ ထောင်ချခံနေရစွာတိလည်း ရှိရေလို့ ဆိုပါရေ။ ကျောက်ဖြူမြို့မရဲစခန်းမှာ လက်ရှိချိန်ထိ ဖမ်းဆီးခံရရေလူတိ ရှိနေပြီးကေ သူတို့ပါက အကြမ်းဖက်စစ်တပ်၊ ရဲနန့် သက်ဆိုင်ရာဌာနတချို့က ငွေကြေးလိမ်လည်ပြီးကေ တောင်းခံစွာတိ ပြုလုပ်နေကေစွာရေ လူ့အခွင့်အရေးကို ကောင်းကောင်း ချိုးဖောက်ရာရောက်တေလို့ မြို့ခံအမျိုးသမီးတစ်ယောက်က နရီစပါကို ပြောပါရေ။ ကျောက်ဖြူမြို့ကနေ ခွင့်ပြုချက်မရှိဘဲ နေရပ်ပြန်ရေလူတိ ဖမ်းဆီးခံရကေ သူတို့ထဲက တချို့စွာ ထောင် 6 လကနေ 1 နှစ်အထိ ကျခံရပြီးကေ အများစုစွာ ထောင်ဒဏ် 1 လကနေ 2 လအထိ ချမှတ်ခံနေရရေလို့ သိရပါရေ။ ကျောက်ဖြူမြို့ထဲမှာ ပိတ်မိနေရေလူတိအထဲက ကိုယ်ဝန်ဆောင်အမျိုးသမီးတချို့အပါအဝင် ဒေသခံအယောက် 20 ကျော်စွာ အောက်တိုဘာလ 26 ရက်နေ့ ည 8 နာရီလောက်က ကိုးနီရေကို ပွဲစားဦးဆောင်ရေ ဗုဒ္ဓနေ့ လာခဲ့ရေအချိန်မှာ ကန့်လန့်နေရေ အကြမ်းဖက်စစ်တပ် နေဗီတစ်စီးက တွေ့လာရေအတွက်နန့် ဖမ်းဆီးခံလိုက်ရပြီးကေ ထောင်ချခံထားရရေလို့ သိရပါရေ။ သူတို့ကို မြို့ပြင်ကို ထွက်ခွင့် ထောက်ခံစာ ခွင့်ပြုမိန့်မပါရေအတွက်နန့် ဖမ်းဆီးစွာဖြစ်တေလို့ ဒေသခံတိက ပြောပါရေ။ ကျောက်ဖြူမြို့ကနေတဆင့် ရေကြောင်းနန့် ရခိုင်က မြောက်ဦး၊ ကျောက်တော်၊ ရသေ့တောင်၊ မင်းပြား၊ မြေပုံ၊ ပေါက်တော၊ မအီ၊ တောင်ကုတ်နန့် ရမ်းဗြဲ စရေ AA ထိန်းချုပ်နယ်မြေတိကို လာရောက်ခဲ့စွာ ဖြစ်ပါရေ။ အကြမ်းဖက်စစ်တပ်က ကျောက်ဖြူမြို့ပြင်ထွက်ခွင့်ကို ပိတ်လိုက်ဖွင့်လိုက် မကြာမကြာဆိုရေပိုင် လုပ်ရေအတွက်နန့် လချီနှစ်ချီကြာအောင်အထိ ဒေသခံရာနဲ့ချီလို့ ပိတ်မိနေရေလို့ သိရပါရေ။ နောက်သတင်းတစ်ပုဒ်ကတော့အခါ ရန်ကုန်မြို့ အရှေ့ဒဂုံ စက်မှုဇုန်ထဲမှာ နေထိုင်ရေ ရခိုင်လူငယ်တစ်ယောက် ပျောက်ဆုံးနေစွာရေ 15 ရက်ကျော်လွန်လာပြီ ဖြစ်တေအတွက်နန့် မိသားစုတိ ကောင်းကောင်း စိုးရိမ်နေခဲ့ရေလို့ သိရပါရေ။ ယင်းလူငယ်စွာ အသက် 19 နှစ်အရွယ် မောင်မိုးပိုင်စိုး ဖြစ်ပြီးကေ နိုဝင်ဘာလ 13 ရက်နေ့ ည 9 နာရီကျော်မှာ ပြင်စောည် မင်းသားကြီးလမ်း အရှေ့ဒဂုံ စက်မှုဇုန်ထဲမှာ ပျောက်ဆုံးလာခရေလို့ သူနန့်အမျိုးတော်ရေလူတစ်ယောက်က နရီစပါကို ပြောပါရေ။ သူစွာ Grade 12 စာမေးပွဲ ဖြေဆိုပြီးလို့ လောလောဆယ်မှာ ရန်ကုန်မှာ အလုပ်လုပ်နေစွာ ဖြစ်ပြီးကေ စက်ရုံ၏ အပြင်ဘက် ညဘက်ကို 2 ခွင်ကျော်လောက်မှာ သူလမ်းလျှောက်နေရေအချိန်မှာ အမှောင်ထဲက လာဆွဲလာရေလို့ မျက်မြင်တိက ပြောရေလို့ သူက ဆိုပါရေ။ သူတို့သိရစွာကတော့ခါ နိုဝင်ဘာလ 13 ရက်နေ့ ည 9 နာရီ 40 မိနစ်လောက်မှာ စက်ရုံထဲကနေ အပြင်ထွက်ပြီးကေ သူငယ်ချင်းတစ်ယောက်ကို ရပ်လို့စောင့်နေရေအချိန်မှာ သူ့အနားကို အိမ်စီးကားတစ်စီးလာပြီးကေ အတင်းဆွဲခေါ်လာရေလို့ သိရရေလို့ ပြောပါရေ။ ယင်းနေ့ကနေစလို့ ဒေနေ့အချိန်ထိ လိုက်လို့စုံစမ်းကေလည်း အဆက်အသွယ်မရဘဲ ဖြစ်နေရေလို့ သူက ပြောပါရေ။ စစ်သင်တန်းကို ပါလာခရေလို့ ကြားကေလည်း မသေချာရေအတွက် စစ်မှုထမ်းဖို့ ဖမ်းလာရေဆိုကေလည်း မိဘတိပါကို အကြောင်းကြားသင့်ရေလို့ သူက ဆက်ပြောပါရေ။ ယကေလည်း အခုတစ်ခုပိုင်လည်း အဆက်အသွယ်မရရေအတွက်နန့် ကောင်းကောင်း စိုးရိမ်နေခဲ့ရေလို့ ပြောပါရေ။ မောင်မိုးပိုင်စိုးမှာ မိဘတိကတော့ခါ အဖ ဦးသာနုမောင်၊ အမေ ဒေါ်ညိုညိုခင် ဖြစ်ပြီးကေ ညီအစ်ကိုမောင်နှမ သုံးယောက်ထဲမှာ အငယ်ဆုံးဖြစ်တေလို့ သိရပါရေ။ မိဘတိစွာ ရခိုင်ပြည်နယ် ပေါက်တောမြို့နယ် ငဝရွှေကျေးရွာက ဖြစ်ကေလည်း လောလောဆယ်မှာ မိဘတိစွာ ကချင်ပြည်နယ် ဖားကန့်မှာ နေထိုင်ခဲ့ရေလို့ သိရပါရေ။ အရင်သတင်းတစ်ပုဒ်ကတော့ခါ စစ်ကော်မရှင်က ပြုလုပ်ကျင်းပဖို့ အထွေထွေရွေးကောက်ပွဲအတွက် ထိုင်းနိုင်ငံရောက် မြန်မာနိုင်ငံသားတိအနေနန့် အခု ဒီဇင်ဘာလ 6 ရက်နေ့နန့် 7 ရက်နေ့တို့မှာ ကြိုတင်မဲ ပီးနိုင်ပြီလို့ ဘန်ကောက်မြို့က မြန်မာသံရုံးက ဒီနေ့ ဒီဇင်ဘာလ 1 ရက်နေ့မှာ အသိပေးထုတ်ပြန်ထားပါရေ။ ယင်းထုတ်ပြန်ကြေညာချက်မှာ ကြိုတင်မဲ လာရောက်ပီးနိုင်ဖို့အတွက် ဒီဇင်ဘာလ 6 ရက်နေ့နန့် 7 ရက်နေ့မှာ မြန်မာသံရုံးကို မိုးထား 9 နာရီကနေ ညဇာဖာ 4 နာရီအထိ ဖွင့်လိုက်ပီးထားဖို့ ခိုက်တေလို့ ရေးသားဖော်ပြထားပါရေ။ ကရိုတွန်စင်တာ မဲပီးနိုင်ဖို့ ပုံစံ 15-1 ကို ပြီးခရေ အောက်တိုဘာလ 15 ရက်နေ့က နောက်ဆုံးထား ပီးပို့ထားခခဲ့ရေ မြန်မာနိုင်ငံသားတိ အနေနန့် သံရုံးကို လာလို့ မဲပီးနိုင်ပြေလို့ ဆိုပါရေ။ ကရိုတွန် မဲပီးနိုင်ဖို့ အတွက် နိုင်ငံသားစိစစ်ရေးကတ် မူရင်း မိတ္တူနန့် နိုင်ငံကူးလက်မှတ် မူရင်းတိကို ယူဆောင်လာပီးခဲ့ဖို့လေ့ သံရုံးက အသိပီးထားပါရေ။ အဂု အသိပီးလာစွာနန့် ပတ်သက်လို့ ထိုင်းရောက် ရခိုင်ရွှေ့ပြောင်းလုပ်သား အမျိုးသားတစ်ယောက်က မဲပီးဖို့ကိစ္စကို တစ်ယောက်လေ့ စိတ်မဝင်စားကေ့လို့ ပြောပါရေ။ ထိုင်းနိုင်ငံအတွင်းမှာ မြန်မာနိုင်ငံသား လူဦးရေ 5 သန်းနန့်အထက် ရှိနိုင်ရေလို့ မြန်မာရွှေ့ပြောင်းလုပ်သားတိ အရေးကို ကူညီဆောင်ရွက်ပီးနေရေ လူတိက ခန့်မှန်းထားခဲ့ပါရေ။ မြန်မာနိုင်ငံမှာ စစ်ကော်မရှင် အလိုကျ ပြုလုပ်ဖို့ ရွေးကောက်ပွဲ အပိုင်း 1 ကို အဂု ဒီဇင်ဘာလ 28 ရက်နေ့မှာ စလို့ ကျင်းပလာဖို့ ဖြစ်ပြီးကေ အပိုင်း 2 ကိုတော့ခါ 2026 ခုနှစ် ဇန်နဝါရီလ 11 ရက်နေ့မှာ ကျင်းပဖို့ ဖြစ်တေလို့ ပြည်ထောင်စုရွေးကောက်ပွဲကော်မရှင်က ထုတ်ပြန်ထားပါရေ။ ဒေန့ၣ်တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခစွာပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပေါ်ပြီး ဆုံးခပါပြေ။ အကြံဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနန့် သောကြာနေ့ ညဇာဖာ 8 နာရီအချိန်မှာ ထုတ်လွှင့်ပီးနေစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပီးနေစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိ အထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပီးနေပါရေ။ ယွနန့် ကိုယ်တောင်းဆိုချင်ရေ တေးသီချင်းကို နရင်းဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြံဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။